စခင်လေးစားအပါတော်မိဘပြည်သူညီကိုမောင်နှမများအားလုံးပဲမင်္ဂလာပါရှင်မိဘပြည်သူများရှင်လူဘဝတစ်ချောင်းမှာစားတောက်နေထိုင်မှုတွေနဲ့အသက်ရှင်လာခဲ့ကြတဲ့ဘဝတွေဟာလည်းအလွန်များပြားလာပါတယ်ဒီလိုများပြားလာတဲ့ဘဝတွေထဲမှာသူတို့လောကသူတို့အတန်းဆိုတဲ့အစီအစဉ်ကနေဒီကနေ့တင်ဆက်ပေးချင်တာကတော့သုံးမိတ်ဆိုင်ကသမားတို့ရဲ့ဘဝအကြောင်းပဲဖြစ်ပါတယ်ရှင်မိဘပြည်သူများရှင်သုံးမိတ်ဆိုင်ကလောက်ကိုမလုပ်ခင်ကတော့တယောက်နဲ့တယောက်ရဲ့ဖြတ်တန်းလာခဲ့ကြတဲ့ဘဝတွေဟာမတူညီကြသလိုအကြောင်းအမျိုးမျိုးကြောင့်နေပြည်တော်ကိုရောက်လာတာလို့လည်းသိခဲ့ရပါတယ်ရှင်။ဟုတ်ကဲ့အဲအရင်တော့ကားမောင်းပါခင်ဗျာကားမမောင်းခင်ဆိုင်ကြမှာတော့ကြာပန်းလောက်ခင်စားပါတယ်ခင်ဗျာ။ကျွန်တော်ဟောကခင်ဗျာကျွန်တော်ကမကွေးရပါမကွေးတိုင်းမကွေးမြို့နယ်ရှာပန်းလာချင်းရနေ။ဟုတ်ကဲ့ကျွန်တော်ဒီနေရက်မှာအလုံးလုံးနေရဲ့ချင်းကမှာကျွန်တော်အရင်လောက်ခဲ့တဲ့ကာလရတယ်ကျွန်တော်ကားမောင်းခဲ့ပါတယ်ဒါကားမောင်းခဲ့တဲ့အဆင်ပြေတဲ့ခါတည်းရှိရမပြေတဲ့ခါတည်းရှိပါတယ်ကျွန်တော်အဆင်မပြေတဲ့ခါတဲ့ကာလပတ်လုံးထဲမှာကျွန်တော်ဒီနေပြီးတော့တက်ပြီးတော့ကျွန်တော်ကားမောင်းဟိုတုံးမိန်မောင်းပါတယ်ဘာအစကတော့တက်မတော်အငိမ့်စားပါတက်မတော်ရဲကနေထွက်လာပြီးတော့ကုမ္ပဏီတွေမှာဝင်လောက်တယ်လောကနေဒီဟိုအမျိုးသမီးရဝင်နှန်းဆိုတော့ပြောင်းလာရင်လည်းရုံးကရောက်ပြီးတော့တုံးမိန်လေးကိုဝယ်ပြီးတော့အလုပ်လုပ်တာပါနေပြည်တော်မြို့မစည်းမှာခေတ္တိုးပြီးတော့တောင်းတဲ့လမ်းကြောင်းကလည်းမတူညီကြသလိုဝင်ငွေကလည်းတစ်နေ့နဲ့တစ်နေ့မမှန်မရဘူးဆိုတော့ကိုလည်းပြောခဲ့ပါသေးတယ်ရှင်။ဘာလို့အဓိကတော့ဧကတထောင်နဲ့အကွက်ကြီးသုံးဝင်နှန်းအင်ယာတွေကိုမြို့မစည်းကနေခိစဆွဲပေးရပါတယ်။များသောအားဖြင့်တော့ဝင်နှန်းအစီများပါတယ်။နောက်ဈေးသူဈေးသားတွေပေါ့။ဘူးတုံးမင်းတုံးမင်းဆိုင်ခဲ့ရတဲ့ကျွန်တော်တို့ဒီမြို့မစည်းကနေပြီးတော့ဒဇင်တောင်တို့ဧကတထောင်တို့ဒီဘူးခွဲလိုပေါ့နော်ဆွဲတယ်ပေါ့နော်ဆွဲရတဲ့အတိုင်းနာမှာကျွန်တော်တို့မှာဟိုစနေတနင်္ဂနွေလေးရက်လောက်ကလေးပဲဆွဲရပါတယ်ကျန်တဲ့ဂျားရက်တို့တနင်္လာတို့ပါတို့ကြတော့လဲတခါတလေဥနာကြီးဆက်ရပါတယ်မောင်းရတဲ့ဘိန်းတွေရတဲ့ဥနာကြီးနဲ့ပေါ့ခင်ဗျကိုပိုင်လေးတွေရှိကြပါတယ်ဒါမဲ့ဥနာကြီးဆက်ရတဲ့အခါလေးရှိတယ်လို့ရတဲ့အခါလေးတော့နေတာပေါ့မိသားစုဟိုစောင်းနေကိုဟိုထိန်းနိုင်အောင်လောက်ကလေးပဲရှိပါတယ်ခင်ဗျကျွန်တော်ပူရှာမှုဆိုတော့မရှိမလားပါဘူးပထမကျွန်တော်မျိုးမသေးမှာဟာပေါ့ဝန်တန်းလေးကိုတယောက်300နဲ့ခောက်တူဆွဲပေးရတယ်။နောက်ဆုံးပါသွားတယ်။ပါသွားတော့ဆိုင်ငယ်လေးတို့ကားလေးတို့ဒါပေါ်လာ။ပေါ်လာတော့ကျွန်တော်တို့ကအဲမှာမကြိုက်တော့စီဘူးနဲ့မကြိုက်တော့ကျွန်တော်အဒီတပေကုန်းလေးကိုကျွန်တော်တို့ရောက်လာ။တပေကုန်းလေးရောက်တော့ကျွန်တော်တို့ကဒီမှာကုံမဲ့ပို့ရတယ်လူမပို့အောင်။သူကဗီလက်မြေလို့တန်းလို့အဲစရည်အစ်တစ်စုတစ်စပေါ့။အဲပြီးတော့အိမ်ပြောင်းလို့အဲ့လိုပဲလိုက်ပို့ရတယ်ဒီမှာတော့ပုံမှန်ကတော့မရှိဘူးပြခုကမိုးတွင်းပိုင်းဆိုပါတယ်ပါဆိုတာကျန်တဲ့ချိန်ဆိုရင်တော့တနေ့ကို၄កောက်၅កောက်ငွေမပုံမှန်မူတည်ရပေါ့ဒီတခိနာလိုပါလို့ဥတ္တရလိုပါလို့တွားရင်8000 10000အဲသူကအဲ့ဒါအစားစားပေါ့1000ခွဲအစားစားဝေးဝေးသလိုပေါ့ဒီပုပ္ပန္နတန်နီလိုပါလို့ဖျားဘူးတွေပဲတွားရင်အဲအဲ့ကြောင့်တော့ပူရပါဒုံမိန်မောင်းတော့တဲ့အဆင်ပြေတယ်ရဲ့လို့လည်းတိတ်ပြီးတော့မဟုတ်ပါဘူးအဆင်ပြေကြီးတယ်မဟုတ်မပြေဘူးတယ်မဟုတ်ကျွန်တော်ဆွဲရတဲ့အကြောင်းရင်းကတော့ဒီဘက်ကတစင်းဆောင်တပြေဆောင်ပေါ့နော်အပြူဆောင်လေးနေနဲ့ကျွန်တော်ဧကထောင်ဘူးခွဲလောက်ဆွဲရပါတယ်ကျွန်တော်တနည်းရရရဝင်ငွေကပုံမှန်ရလို့တော့တွက်မရဘူးကျွန်တော်အများဆုံးဆွဲရတဲ့ရနှုံးကတော့စနေတနင်္ဂနွေနှစ်ရက်ကောင်းကောင်းပဲဆွဲရပါတယ်အဲ့နှစ်ရက်ကောင်းကောင်းလည်းတနည်းမှ1000ကျော် 1000 တော့ပဲရတနေ့ရတဲ့ဝင်ငွေကကိုပိုင်သုံးမိတ်မဟုတ်တဲ့အတွက်အုံနာကျေးကိုတော့ပေးဖို့အတွက်တခါတရံခက်ခဲပြီးအဆင်ပြေသလိုပဲဖြည့်ချင်းနေရတယ်ဆိုတာကိုလည်းကြားခဲ့ရပါတယ်ရှင်ဟုတ်ကဲ့ဒီနေ့အတိုင်းသားကိုအများဆုံး၄កောက်လောက်ပါခင်ဗျ၄កောက်လောက်ကိုကျွန်တော်ဒီအုံနာကျေးဘာညာနှုတ်ပြီးဆိုလို့ရှိရင်ကိုအိမ်မိသားစုဆောက်အတွက်လောက်တော့ကြာမှာခင်ဗျဟုတ်ကဲ့ဆွေးရတဲ့အခေါင်းနဲ့စီဘူးနဲ့ကြတော့မထူးပါဘူးဖြတ်မြန့်ကြီးညီမြသလောက်ပါရခင်ဗျာအစတော့ဆွဲကောင်းတယ်အခုကတော့မကောင်းတော့ဘူးဝင်ဝေကတော့ဖျက်မြလဲတွက်လို့မရတော့ဘူးအဲကောင်းရင်တော့អော်ဓာလေးပါလေးရသွားရင်တော့အဲဝင်ဝေလေးကောင်းသွားတယ်ပေါ့ဒီလိုင်းဆွဲတဲ့အနေထားအရာတော့မစုံတော့ဘူးသူနေအုံနာကြီးက4000ရှိပါတယ်ဒါပေမဲ့ကျွန်တော်အုံနာကြီး4000နဲ့မောင်းရပါတယ်
มีดาดูดาดาเด็กสีโบบ้านเนี่ยนั่งไล่ลูกเชียงเด็กง่ายชาวร้องเจ้าเนี่ยขาเลยเชียงคนร้องเจ้าเนี่ยขาเลยสีถ้าเองล่าตาเลยจันโอเบียเลยตั้งนานเลยสีได้บ่เนาะดีตั้งนานเลยสีอะไรก็จันโอมาเนี่ยทั้งยี่ตัวใดเนี่ยเราก็ตั้งนานแต่ละปูเนี่ยมีอะไรบ่เนาะแล้วปูไปสิเนี่ยลูกที่มาเราไม่สีบ่เอาขึ้นมาไอ้ตัวเจ้าเลยปูไปสิเนาะจันโอว่าจะจ่ายอยู่จ่ายจันโอมีดาดูสาวนี่เนี่ยจันโอมวยนางอยู่ เงินนั้นคุณเลยเอาหน้าจีเนี่ยไปที่นี่เลี้ยงไปเลยเอาหน้าจีเอาไม่อะไรนี่มีอยู่จ้ะรอที่ที่นี่เลี้ยงตัวไอ้ที่นี่ไม่เอาไม่ได้ไปจะมาไปไม่สวยไม่ได้ไปจะเสียทองไปเลยไม่ได้ไปจะเลยไม่เอาสวยต้องเยอะบ่ต้องหน้าทองไอ้อะไรมูปองไปเลยข้าจะเอาไงเอ็ดข้าเสียเสียเอ็ดข้าเสียไอ้ลูกตัวเสีย มีบาบีตุ้มยาเช่ต้องไม่ใส่เกศเวลากันเลยเส้นเบี้ยจิมโฮจ่อมีตาสุสาวินีโก้จิโลเวจันแผ่นบีโอพิจิยาเรคารีเลยจงจุยยาวาเรเลยเช่เอาไปขนาดจันโอมีตาสุพิเศษดอดาจันโอนี่ได้นายาเรฮารีเนเวดงนอเมจันโอจังทาราวบ่าวดงนอเมทาวาร์ขึ้นมาโอหัวเย่โลมีตาสุอะไรจันโอเชียชาไอโซเนจันโอเดียวไปทางงานชาราดาวเอาไปจ่อเลยมิวดมีอะไรตัว เราบ้านยาจะได้ความมั่นใจนะไอ้ยงจันโอดีดงไม่มองเนี่ยฮาลีเนี่ยตัวน้าท้องยาน้าท้องยาน้าท้องมูเนี่ยลองเนาะซาอินลาดานเนี่ยพานะส่วนเบียร์ซุ่มเบียร์เลยเราเต็มสีบ่เออแล้วเราลองมูส่วนเราสีอะไรมีสีอยู่อะมีสีอยู่ตัวยาเรนี่เลยสีไม่ยาเรนี่เจ้าเลยสวามาสีจุ้ยเว็บอะลูซาร์มีดาซุซาวนี่ค่ะแค่จงนาเรชิงอามาคุณ ว่าพี่บิดาสาวนี่โดนลิจเดลอะไรสุดชิ้นดีใจยานี่บิดาจะน้องวิรุษเวบิดาสาวอะไรขมิ้นวิรุษลงน้ำวัวรอมาชีบูเวบิวามาบ่เพราะว่าพ่อพี่เนี่ยเอาเทวุลเป็นเส้นสายเป็นเส้นลาดานี่มาเล่าว่าทว่าจะเป็นอะไรกูว่าลงอ่ะสมบูรณ์เนี่ยเอาเทวุลเป็นส่วนอะไรตรงนี้เดี๋ยวเราเนี่ยคุณจะขนาดเลี้ยงสิ่งละบ่ บีบาบีดูมีเช่ขี่ตัวบีดูเรียตุรุยเจ้าสุชนิพิเดจางย์ตุรุยเซนาริโกเลอคุลเวเบียจากเกบาดีเช่ที่ขี่เดลิวเลจันโอรุอันนี้เนี่ยนี่เนี่ยอเมียสุดาวนี่ว่าคุยเจ้าสุชนิพิเดด้วยจันดูรูบีเลมาลาเรนจันโออุสเวลูกามาดีอะไรจำเลยจันโออาลุงจันโอเจ้าสุเดมาละขมิ้น บารุอากูว่าตรงนี้เนี่ยลงเงินแล้วมาก็มูน่าขึ้นเนี่ยอันนี้กาเลรีเนี่ยรู้กาสเลเลเบิลรู้บารุตรงนี้เนี่ยเลเบิลสิจันเนี่ยบ่เนาะกาตีตีป๊อปซาลีรู้บ่ตีตีป๊อปซาลีรู้ให้เจ้าลูกกาโมลีรีไลน์เนี่ยเต็มไปเลยบารุลูกไปลูกยาวเลยตรงนี้เนี่ยติดต่อสมบีโร่ตรงนี้ตรงนี้เนี่ยเราอูลาบีบ่เนาะไอ้ดิสันนาลีรู้สิเด้อเนาะเราเนี่ยจะเราดีจ้าเนี่ย โซยาดีต้องไม่ชอบไปไม่บ้านยาอยู่อะไรมาแล้วลาวิบอยู่เลยไปพูดที่เลยไปรู้ชอบไปไม่เลยจันโอรอดไม่ดีอยู่อ่ะอันนี้รอดจ้าเลยดูอีเจ้าเนี่ยบอกตัวคนเดินด้วยหรือเปล่าเลยโซยาอันนี้รอดเบี้ยวเลยไปพูดที่เลยจันโอรอดไม่ดีอยู่บอกโอ้ก็เนี่ยขี้ก็รู้อะไรชั่วรู้จันโอเนี่ยเนี่ยเลยโซว่าจันโอว่าตัวเราจันโอดีไปแล้วยังให้โซเลยเชียนที่เขาเนี่ยน้องเนี่ยเขาได้ชิงอะไรสิบ่ เวลาเราชูจอเลยจันโอโนมาในโนดูเลยผู้บีไอเดียได้นาเลยสิเชียเดชิงอามาจันโอมาเดียวเนี่ยเดียวพี่จิมูลีสิบะยาตัวนั้นเสียเดียดได้นาไม่ว่าหรอกที่ว่าก็กอมาลีเนี่ยที่จันโอผู้บีบ่เนาะไอเดียได้นาเลยจันโอวันนี้เนี่ยเสียเดียวเราอะไรได้นาไม่สิบะมีบาปีตุมยาเช่คุณจะสบายกันเลยตุรุลกาตุรุอัตันซีเซม่า ต้องไม่สังเกตส่วนนี้จ้าเลยตัวเองบอกอาการเขมยาโก้นิมิวส่งเลยเท่าไหร่นี่อะไรจะมียาโก้เต็มสับปีกเราไปพิบาร์เลยเช่จีเซซีโก้จีจูอาเปกจ้าเลยมีบาปีตุมยาโก้เลยบอกอาการเขมยาโก้เอสเซนบีสวาจบยานายมาซีลูซานาปิวไลปาร์เลยเช่จีจูเจมาร์เลยเช่